ܡܠܦܢܝܬܐ ܒܡܠܘܐܐ، ܓܠܝܢܐ ܡܠܘܐܐ ܝܘܠܦܢܐ ܠܟܠ، ܣܕܪܐ ܬܫܥܝܐ، ܕܪܫܐ ܕ23. ܐܕܝܘܡ ܒܬ ܫܩܠܚ ܟܪܘܬܐ ܟܢܬܘܪܝܬܐ ܘܙܪܥܬܐ ܕܚܘܦ̈ܐ. ܓܘ ܕܪܫܐ ܕܥܒܪ ܗܘܐ ܠܗ، ܫܩܠ ܗܘܐ ܠܢ ܐܢܢܩܝܬܐ ܕܥܦܪܐ، ܘܐܬܝ ܗܘܐ ܡܦܪܝܬܐ ܕܗܘܠܐ ܬܘܪܣܝܐ ܠܝܥܝܬܐ، ܘܡܦܪܝܬܐ ܕܡܫܟܢܐ ܠܚܝܘܬܐ ܘܝܥܝܬܐ، ܘܦܠܚ ܐܝܟ ܚܦܣܢܐ ܡܝܝܐ. ܫܩܠ ܗܘܐ ܠܢ ܐܘܪ̈ܚܬܐ ܕܢܛܪܬܐ ܕܥܦܪܐ ܕܠܐ ܫܒܩܚ ܢܡܛܐ ܢܚܝܢܐ ܒܥܦܪܐ، ܘܡܘܕܝ ܝܠܗ ܐܢ ܐܘܪ̈ܚܬܐ ܕܡܡܛܝ ܢܚܝܢܐ ܒܥܦܪܐ. ܘܚܪܬܐ ܫܩܠ ܗܘܐ ܠܢ ܡܓܠܝܬܐ، ܐܡܝܪܢ ܡܓܠܝܬܐ، ܠܐ ܫܒܩܚ ܒܪܝܐ ܡܓܠܝܬܐ ܓܘ ܥܦܪܐ ܕܢܛܪܚ ܠܥܦܪܐ. ܐܡܝܪܢ ܐܚܢܢ ܕܐܟܝ ܢܛܪܚ ܠܥܦܪܐ؟ ܐܝܡܢ ܕܠܐ ܫܒܩܚ ܢܛܠܩ ܗܘܠܐ ܬܘܪܣܝܐ ܕܝܗ، ܘܢܛܪܚ ܠܗ ܡܢ ܡܓܠܝܬܐ. ܐܕܝܘܡ ܒܬ ܫܩܠܚ ܟܪܘܬܐ ܟܢܬܘܪܝܬܐ ܘܙܪܥܬܐ ܕܚܘܦ̈ܐ. ܐܝܬܠܢ ܪܒܐ ܓܗ̈ܐ ܕܘܟܬܢ̈ܐ ܕܙܪܥܬܐ ܕܝܢܝ ܗܘܝ ܓܢܝܐ. ܕܐܟܝ ܕܝܢܐ ܗܘܝ ܓܢܝܐ. ܝܢ ܩܕܡ ܕܐܬܚ ܕܐܟܝ ܕܝܢܐ ܕܗܘܝ ܓܢܝܐ، ܐܝܡܢ ܕܗܘܐ ܠܢ ܗܐ ܕܐܟܝ ܕܝܢܐ ܕܘܟܬܢ̈ܐ ܓܢܝܐ، ܡܘܕܝ ܥܒܕܝ ܙܪܘܥܐ؟ ܝܥܢܝ ܚܦܪܝ ܐܢ ܟܪܘܠܗ ܗܢ ܒܣܟܝܡܐ ܥܡܘܕܝܐ، ܐܢ ܟܪܘܠܗ ܣܕܪܐ ܒܣܟܝܡܐ ܥܡܘܕܝܐ. ܚܫ مثلا ܚܕܟܡܐ ܕܘܟܬܢ̈ܐ ܕܛܘܪ̈ܢܐ، مثلا ܕܗܘܝ ܪܡܢܐ ܕܐܟܝ ܛܘܪ̈ܢܐ، ܐܢ ܐܪ̈ܥܬܐ ܙܪܥܬܢ ܕܗܘܝ ܪܡܢܐ ܕܐܟܝ ܛܘܪ̈ܢܐ. ܐܢ ܙܪܘܥܐ ܚܦܪܗ ܒܣܟܝܡܐ ܥܡܘܕܝܐ، ܡܘܕܝ ܒܪܐ؟ ܐܣܟܝܡܐ ܥܡܘܕܝܐ ܕܐܟܝ؟ ܡܢ ܥܠ ܠܬܚܬ. ܥܠ ܕܐܢܐ ܠܚܦܐ ܕܬܠܐ، ܝܥܢܝ ܚܕܪ̈ܘܢܐ ܕܬܠܐ. ܐܢ ܐܬܝ ܡܛܪ̈ܐ ܚܝܠܢ̈ܐ، ܡܘܕܝ ܒܪܐ؟ ܐܢܐ ܚܛܘܛܐ، ܐܢܐ ܚܛܘܛܐ ܕܩܡ ܚܦܪܝ ܠܗ ܐܢܐ ܙܪܘܥܐ، ܡܘܕܝ؟ ܐܝܡܢ ܕܐܬܝ ܡܛܪ̈ܐ، ܦܝܫܝ ܕܐܟܝ ܫܩܝܬ̈ܐ، ܦܝܫܝ ܕܐܟܝ ܫܩܝܬ̈ܐ ܓܘܪ̈ܐ. ܐܝܡܢ ܐܢܐ ܫܩܝܬ̈ܐ ܡܘܕܝ ܒܥܒܕܝ؟ ܩܝܡܝ ܓܪܦܝ ܠܗ ܥܦܪܐ، ܫܒܩܝ ܠܗ ܕܓܪܦ ܥܦܪܐ ܡܢ ܥܠ ܨܠܐ ܠܬܚܬ. ܦܐ ܐܝܐ ܓܪܦܬܐ ܡܘܕܝ ܝܠܗ؟ ܝܠܗ ܡܓܠܝܬܐ ܓܘ ܥܦܪܐ. ܝܠܗ ܡܓܠܝܬܐ ܕܥܦܪܐ. ܡܘܕܝ ܥܒܕܚ ܕܠܐ ܒܪܝܐ ܡܓܠܝܬܐ ܕܥܦܪܐ؟ ܐܝܡܢ ܕܗܘܝ ܐܪ̈ܥܬܐ ܙܪܥܬܢܝܐ ܬܠܐ. ܐܝܡܢ ܕܗܘܝ ܐܪ̈ܥܬܐ، ܝܥܢܝ ܠܐ ܗܘܝܐ ܕܫܬܐ، ܗܘܝ ܕܐܟܝ ܬܠܐ. ܓܪܓ ܡܘܕܝ ܥܒܕܚ؟ ܡܢܕܝ ܩܕܡܝܐ، ܓܪܓ ܥܒܕܚ ܟܪܘܬܐ ܟܢܬܘܪܝܬܐ. ܡܘܕܝ ܝܠܗ ܟܪܘܬܐ ܟܢܬܘܪܝܬܐ؟ ܙܪܥܬܐ، ܡܨܐ ܙܪܥܢܐ ܕܡܛܟܣ ܚܛܘܛܐ ܒܣܕܪܐ ܦܣܝܘܬܢܝܐ. ܕܐܟܝ ܕܝܢܐ ܥܒܕܝܢܐ ܚܛܘܛܐ ܦܣܝܘܬܢܝܐ. ܕܐܟܝ ܦܠܚܝ ܐܢܐ ܚܛܘܛܐ؟ ܐܝܐ ܙܪܥܬܐ ܕܐܢܐ ܚܛܘܛܐ ܦܣܝܘܬܢܝܐ ܩܪܝ ܫܡܐ ܕܝܗ ܟܪܘܬܐ ܟܢܬܘܪܝܬܐ. ܥܠ ܡܘܕ ܐܝܡܢ ܕܐܬܝܐ ܡܛܪܐ، ܠܐ ܟܠܗ ܓܪܦܐ ܠܗ ܘܡܨܠܐ ܠܗ ܠܬܚܬ. ܐܢܐ ܚܛܘܛܐ، ܐܝܐ ܕܘܟܬܐ ܦܣܝܘܬܢܝܬܐ ܦܠܚܐ ܐܝܟ ܣܟܪܐ، ܦܝܫܐ ܕܐܟܝ ܣܕܐ، ܝܥܢܝ ܐܝܡܢ ܕܐܬܝܐ ܡܛܪܐ ܟܠܝܐ ܠܐܟܐ. ܐܝܡܢ ܕܐܬܝܐ ܡܛܪܐ ܟܠܝܐ ܒܐܢܐ ܕܘܟܬܢ̈ܐ. ܘܕܠܐ ܫܒܩܐ ܐܢܐ ܦܪܕܐ ܕܪܡܠܐ ܨܠܝ، ܦܪܕܐ ܕܥܦܪܐ ܨܠܝ ܠܬܚܬ ܘܒܪܝܐ ܡܓܠܝܬܐ ܓܘ ܕܐܘܐ ܥܦܪܐ. ܐܢܐ ܚܛܘܛܐ ܝܪ̈ܝܟܐ، ܝܥܢܝ ܗܕܟܐ ܡܢ ܕܐܟܐ ܠܐܟܐ، ܐܢܐ ܦܠܚܝ ܐܝܟ ܢܗܪ̈ܐ، ܦܠܚܝ ܐܝܟ ܢܗܪ̈ܐ ܪܓܘܠܐ، ܠܐ ܫܒܩܝ ܐܝܡܢ ܕܐܬܝ ܡܛܪ̈ܐ ܚܝܠܢ̈ܐ، ܕܒܪܝܐ ܡܓܠܝܬܐ ܓܘ ܕܐܗܐ ܐܪܥܐ، ܝܥܢܝ ܓܘ ܕܐܘܐ ܥܦܪܐ. ܐܟܐ ܗܠ ܡܚܙܘܝܐ ܠܢ، ܦܠܚܝ ܚܛܘܛܐ، ܦܠܚܝ ܣܕܪܐ ܚܛܘܛܐ ܦܣܝܘܬܢܝܐ ܐܝܟ ܣܟܪܐ، ܕܐܟܝ ܕܐܢܐ ܣܕܘܬ ܙܥܘܪܐ، ܘܐܢܐ ܚܛܘܛܐ ܝܪ̈ܚܝܐ، ܐܢܐ ܚܛܘܛܐ ܝܪ̈ܚܝܐ ܩܨܕܝ ܐܢܐ ܡܢ ܕܐܟܐ ܗܕܟܐ ܟܠܗ. ܐܢܐ ܦܠܚܝ ܐܝܟ ܢܗܪ̈ܐ. ܘܐܢܐ ܚܛܘܛܐ، ܐܝܐ ܕܘܟܬܐ ܦܣܝܘܬܢܝܬܐ، ܐܝܐ ܕܘܟܬܐ ܦܠܚܐ ܐܝܟ ܢܗܪܐ، ܩܐ ܦܠܚܬܐ ܐܝܟ ܣܟܪܐ، ܐܢܐ ܚܛܘܛܐ، ܐܢܐ ܕܚܙܐ ܠܗܢ، ܦܝܫܝ ܕܐܟܝ ܣܟܪܐ، ܕܐܟܝ حاجز، ܠܐ ܫܒܩܝ ܡܝܐ ܕܨܠܝ، ܘܐܢܐ ܚܛܘܛܐ ܦܠܚܝ ܕܐܟܝ ܢܗܪ̈ܐ. ܐܝ ܩܪܝ ܫܡܐ ܕܟܪܘܬܐ ܟܢܬܘܪܝܬܐ، ܢܛܪܐ ܠܗ ܥܦܪܐ ܡܢ ܡܓܠܝܬܐ. ܐܝܬܠܢ ܐܘܪ̈ܚܬܐ ܐܚܪ̈ܢܐ ܕܚܡܚ ܠܗ ܥܦܪܐ ܡܢ ܡܓܠܝܬܐ، ܝܠܗ ܡܘܕܝ؟ ܐܢ ܝܗܘܐ ܬܠܐ ܬܩܝܦܐ ܕܓܢܝܬܐ. ܓܢܝܬܐ ܥܒܕܝܐ، ܕܐܟܝ ܕܐܢܐ ܬܠܐ. ܐܢ ܝܗܘܐ ܬܩܝܦܐ، ܝܥܢܝ ܐܢ ܓܢܝܬܐ ܕܝܗ ܝܗܘܐ ܚܪܒܬܐ. ܡܘܕܝ ܥܒܕܝ؟ ܥܒܕܝ ܙܪܥܬܐ ܕܚܘܦ̈ܐ. ܚܘܦ̈ܐ ܩܨܕܝ ܡܘܕܝ ܝܠܗ؟ ܐܢ ܕܐܟܝ ܕܐܢܐ مدرجات. ܐܢܐ ܡܘܕܝ ܡܬܪܨܝ ܠܝ؟ ܐܢܐ ܩܪܝ ܫܡܝܗܝ ܚܘܦ̈ܐ. ܗܘܝ ܕܐܟܝ مدرجات. ܐܢܐ ܡܘܕܝ ܡܬܪܨܝ؟ ܐܘܐ ܚܕ ܚܩܠܐ ܗܘܐ، ܬܘܪܨ ܠܗ ܚܩܠܐ ܙܥܘܪܐ، ܐܝܢܐ ܫܛܝܚܘܬܐ ܕܝܗ ܒܘܫ ܙܥܘܪܬܐ ܡܢ ܚܩܠܐ ܩܕܡܝܐ. ܬܐ ܡܘܕܝ ܩܡ ܙܪܥܝ ܠܗ ܐܢܐ؟ ܐܝܡܢ ܕܨܠܝ ܡܝܐ ܟܠܝ ܠܐܟܐ. ܐܝܡܢ ܕܨܠܝ ܟܠܝ ܠܐܟܐ. ܐܢ ܠܐ ܗܘܐ ܐܢܐ، ܐܢ ܗܘܐ عدل، ܐܝܡܢ ܕܐܬܝ ܡܛܪܐ ܒܟܠ ܐܢܐ ܦܪܕܐ ܕܥܦܪܐ ܐܬܝ ܠܗ ܠܥܠ ܡܨܠܝ ܗܘܘ ܠܗ ܠܬܚܬ. ܒܣ ܐܢܐ مدرجات ܡܘܕܝ ܝܠܗ ܫܒܩܐ؟ ܠܐ ܝܠܗ ܫܒܩܐ ܕܒܪܝܐ ܡܓܠܝܬܐ ܕܥܦܪܐ. ܐܡܪܢ ܡܓܠܝܬܐ ܡܘܕܝ ܝܠܗ؟ ܐܝܡܢ ܕܒܪܝܐ ܓܠܚܬܐ ܘܡܫܢܝ ܦܪܕܐ ܡܢ ܚܕ ܫܘܦܐ ܠܚܕ ܫܘܦܐ ܐܚܪܢܐ. ܦܐ ܐܝܐ ܙܪܥܬܐ ܕܚܘܦ̈ܐ، ܐܢܐ مدرجات ܠܐ ܝܠܗ ܫܒܩܐ ܕܒܪܝܐ ܡܓܠܝܬܐ ܕܐܘܐ ܥܦܪܐ. ܐܝܬܠܢ ܐܘܪܚܐ ܐܚܪܝܬܐ ܝܠܗ ܙܪܥܬܐ ܕܠܐ ܟܪܘܬܐ. ܡܘܕܝ ܥܒܕܐ ܙܪܥܬܐ ܕܠܐ ܟܪܘܬܐ؟ ܝܥܢܝ ܙܪܥܚܢܝ ܒܣ ܕܠܐ ܚܦܪܬܐ، ܕܠܐ ܚܦܪܬܐ ܕܐܘܐ ܥܦܪܐ. ܐܘ ܥܦܪܐ ܡܘܕܝ ܒܥܒܕܢܐ؟ ܫܒܩ ܠܗ ܥܩܪܐ ܕܐܢܐ ܝܥܝܬ̈ܐ ܕܗܘܝ ܡܬܕܒܩܢ̈ܐ ܘܢܛܪܝ ܠܗ ܟܣܝܐ ܕܥܦܪܐ. ܡܢ ܢܛܪܝ ܠܗ ܟܣܝܐ ܕܥܦܪܐ، ܠܐ ܒܪܝܐ ܡܓܠܝܬܐ ܓܘܗ. ܐܡܪܢ ܐܝܐ ܙܪܥܬܐ ܕܠܐ ܟܪܘܬܐ، ܐܡܪܢ ܡܘܕܝ ܒܥܒܕܐ ܒܥܩܪܐ ܕܝܥܝܬ̈ܐ؟ ܫܒܩܐ ܠܗ ܫܩܢ̈ܐ ܕܝܗ ܥܬܝܩ̈ܐ ܕܗܘܝ ܓܘ ܥܦܪܐ. ܐܢܐ ܫܩܢ̈ܐ ܡܘܕܝ ܥܒܕܝ؟ ܡܦܪܝ ܟܣܝܐ ܢܛܪܢܐ ܠܥܦܪܐ، ܐܦܢ ܟܕ ܐܬܝ ܡܛܪܐ ܠܐ ܒܪܝܐ ܡܓܠܝܬܐ ܕܐܘܐ ܥܦܪܐ. ܐܘܐ ܟܣܝܐ ܠܐ ܫܒܩ ܡܝܐ، ܝܥܢܝ ܒܚܡܘܨܬܐ ܕܪܕܝܬܐ ܕܡܝܐ ܫܛܚܝܐ ܡܒܨܪܐ، ܠܐ ܫܒܩ ܡܝܐ ܕܡܫܢܝ، ܐܢܐ ܡܝܐ ܠܐ ܫܒܩܝ ܕܡܫܢܝ ܐܘܐ ܥܦܪܐ ܡܢ ܚܕ ܕܘܟܬܐ ܠܚܕ ܕܘܟܬܐ ܐܚܪܬܐ، فبالتالي ܡܒܨܪܐ ܡܢ عملية ܕܡܓܠܝܬܐ. ܐܡܪܢ ܬܠܬܐ ܐܘܪ̈ܚܬܐ. ܡܢܕܝ ܩܕܡܝܐ ܟܪܘܬܐ ܟܢܬܘܪܝܬܐ، ܙܪܥܬܐ ܕܚܛܘܛܐ ܦܣܝܘܬܢܝܐ. ܐܢܐ ܚܛܘܛܐ ܦܠܚܝ ܕܐܟܝ ܣܟܪܐ، ܝܥܢܝ ܦܠܚܝ ܕܐܟܝ حاجز، ܠܐ ܫܒܩܝ ܡܝܐ ܕܨܠܝ. ܡܢܕܝ ܬܪܝ، ܐܢܐ ܚܛܘܛܐ ܝܪܝܟܐ ܗܘܝ ܕܐܟܝ ܢܗܪ̈ܐ. مثلا ܐܝܡܢ ܕܐܬܝ ܡܝܐ ܨܠܝ ܡܢ ܚܕ ܘܐܬܝ ܗܠ ܠܐܟܐ، ܐܦܢ ܚܛܘܛܐ ܐܚܪܢܐ. ܦܐ ܐܝܡܢ ܕܝܠܗ ܨܠܝܐ ܡܝܐ ܠܐܟܐ، ܡܘܕܝ ܚܕ ܐܚܪܬܐ ܐܬܝܐ ܠܐܟܐ ܘܠܐ ܝܠܗ ܨܠܝܐ ܓܘܒܠ. ܐܢ ܨܠܝ، ܐܢ ܠܐ ܗܘܝ ܗܘܐ ܐܢܐ، ܨܠܝ ܗܘܐ ܓܘܒܠ ܘܟܠܗ ܐܢܐ ܒܬ̈ܐ ܕܥܦܪܐ ܡܫܢܝ ܗܘܐ، ܒܪܝܐ ܗܘܐ ܡܓܠܝܬܐ. ܐܘܪܚܐ ܬܪܝ ܕܐܡܪܢ ܙܪܥܬܐ ܕܚܘܦ̈ܐ، ܐܝܡܢ ܐܝܐ ܙܪܥܬܐ ܕܚܘܦ̈ܐ ܟܐ ܒܪܝܐ، ܟܐ ܙܪܥܝ ܠܗ ܓܘ ܕܐܢܝ ܕܘܟܬܢ̈ܐ ܕܗܘܝ ܬܠ، ܐܢ ܬܠ ܕܗܘܝ ܓܢܝܬܐ ܕܝܗ ܬܩܝܦܐ. ܓܢܝܬܐ ܕܝܗ ܕܗܘܝ ܬܩܝܦܐ. ܦܐ ܝܥܒܕܝ ܠܗ ܐܢܐ ܡܕܪܓܝܬܐ، ܟܐ ܙܪܥܝ ܠܗ ܐܢܐ ܚܘܦ̈ܐ، ܐܢܐ مدرجات، ܕܠܐ ܒܪܝܐ ܡܓܠܝܬܐ ܓܘ ܥܦܪܐ. ܡܘܕܝ ܒܪܐ؟ ܡܝܐ ܐܝܡܢ ܕܨܠܝ ܠܐܟܐ، ܝܥܢܝ ܡܟܠܝ ܠܗ ܥܦܪܐ ܡܢ ܡܓܠܝܬܐ، ܠܐ ܫܒܩܝ ܕܡܫܢܐ ܡܢ ܫܘܦܐ ܠܫܘܦܐ. ܐܘܪܚܐ ܬܠܝܬܝܬܐ، ܐܡܪܢ ܙܪܥܬܐ ܕܠܐ ܟܪܘܬܐ. ܙܪܥܬܐ ܒܣ بدون ܚܦܪܬܐ. ܐܝܐ ܕܠܐ ܝܠܗ ܚܦܪܐ ܠܐܘܐ ܥܦܪܐ، ܐܢܐ ܥܩܪ̈ܐ ܥܬܝܩ̈ܐ ܘܠܐ ܦܝܫܐ، ܝܥܢܝ ܥܩܪ̈ܐ ܕܝܥܝܬ̈ܐ ܘܠܐ ܦܝܫܐ ܥܬܝܩ̈ܐ ܓܘ ܕܐܘܐ ܥܦܪܐ، ܘܗܘܠܗ ܦܝܫܐ ܟܣܝܐ ܢܛܪܢܐ ܩܐ ܕܐܘܐ ܥܦܪܐ، ܠܐ ܝܠܗ ܫܒܩܐ ܪܕܝܬܐ ܕܡܝܐ ܓܘ ܕܝܗ ܕܗܘܝܐ ܚܝܠܢܬܐ، ܡܝܐ ܠܐ ܪܕܝ ܓܘܗ، فبالتالي ܠܐ ܫܒܩܝ ܒܪܝܬܐ ܕܡܓܠܝܬܐ ܕܥܦܪܐ ܠܐܟܐ. ܘܐܙܚܢܝ ܐܘܪܚܐ ܐܚܪܬܐ ܠܢܛܪܬܐ ܕܥܦܪܐ ܡܢ ܡܓܠܝܬܐ. ܒܙܪܥܬܐ ܥܠܬܐ ܢܛܪܢܐ ܘܕܘܪܬܐ ܙܪܥܬܢܝܬܐ. ܚܙܚ ܥܠܬܐ ܢܛܪܢܐ ܘܕܘܪܬܐ ܙܪܥܬܢܝܬܐ ܕܐܟܝ ܚܡܝ ܠܗ ܥܦܪܐ ܡܢ ܡܓܠܝܬܐ. ܒܙܪܥܬܐ ܕܚܕ ܐܟܫܐ ܡܢ ܥܠܬ̈ܐ ܠܐܩܠܝܡܐ ܥܩܒܢܐ ܦܐܫ ܥܦܪܐ ܡܣܟܢܐ ܒܘܠܐ ܬܘܪܣܝܐ ܡܢܬܚܒܐ. ܐܚܢܝ ܐܡܪܢܝ ܡܘܕܝ ܗܘ ܡܢܕܝ ܕܫܒܩ ܠܗ ܝܥܝܬܐ ܕܪܘܝܐ ܒܘܠܐ ܬܘܪܣܝܐ ܐܬܐ ܠܗ ܓܘ ܥܦܪܐ، ܝܥܢܝ ܗܘ ܥܦܪܐ ܐܬܐ ܠܗ ܥܬܝܪܐ ܒܘܠܐ ܬܘܪܣܝܐ، ܗܘ ܥܦܪܐ ܝܠܗ ܚܫܝܚܐ ܠܪܘܝܬܐ ܕܝܥܝܬܐ ܓܘܗ. ܦܐ ܐܝܡܢ ܕܗܘܚ دائما ܙܪܥܐ ܥܠܬܐ ܙܪܥܬܢܝܐ، ܗܪ ܗܘܚ ܙܪܥܐ ܓܘ ܚܕ ܐܪܥܐ، ܠܐܩܠܝܡ، ܠܐܩܡܐ ܡܬܥܩܒܢܐ، ܝܥܢܝ ܒܬܪ ܚܕ ܡܬܚܐ، ܡܘܕܝ ܒܪܐ ܒܗܘ ܥܦܪܐ؟ ܦܝܫܐ ܒܘܠܐ ܬܘܪܣܝܐ ܕܝܗ ܒܨܘܪܐ، ܘܠܐ ܦܐܫ ܚܫܝܚܐ ܠܙܪܥܬܐ. ܐܝܬܠܢ ܚܕܟܡܐ ܫܘܦܢ̈ܐ، ܕܐܟܝ مصر ܘܣܘܪܝܐ، ܐܢܐ ܪܒܐ ܥܒܕܝ ܙܪܥܬܐ ܕܩܘܛܢܐ. ܪܒܐ ܙܪܥܝ ܩܘܛܢܐ. ܦܐ ܝܕܘܥܐ ܙܪܥܬܢܝܐ ܡܘܕܝ ܥܒܕܝ؟ ܒܝܢ ܐܩܡܐ ܕܚܙܕܐ ܡܘܕܝ ܙܪܥܝ؟ ܙܪܥܝ ܦܨܘܠܝܐ ܘܪܘܓܡܐ ܣܘܕܢܝܐ. فول سوداني وفاصوليا. ܡܘܕܝ ܥܒܕܝ؟ ܝܥܢܝ ܙܪܥܝ ܩܘܛܢܐ ܓܘ ܚܕ ܐܩܡܐ، بعدين ܚܕ ܐܩܡܐ ܐܚܪܢܐ ܙܪܥܝ ܦܨܘܠܝܐ، ܚܕ ܐܚܪܬܐ ܙܪܥܝ ܩܘܛܢܐ، ܚܕ ܐܩܡܐ ܐܚܪܢܐ ܙܪܥܝ ܪܘܓܡܐ ܣܘܕܢܝܐ. ܩܡܘܕܝ؟ لأن ܐܢܐ ܦܨܘܠܝܐ ܘܐܢܐ ܪܘܓܡܐ ܣܘܕܢܝܐ ܫܒܩܝ ܠܗ ܥܦܪܐ ܕܩܦܙ ܒܘܠܐ ܬܘܪܣܝܐ ܐܢܢܩܝܐ، ܕܡܨܝ ܝܥܝܬܐ ܪܘܝ ܓܘܗ. ܐܢ ܗܪ دائما ܗܘܝ ܙܪܥܐ ܩܘܛܢܐ، ܩܘܛܢܐ، ܩܘܛܢܐ ܒܬܪ ܚܕܕܐ، ܟܡܝܬܐ ܕܒܘܠܐ ܬܘܪܣܝܐ ܓܘ ܕܐܘܐ ܥܦܪܐ ܦܐܫ ܒܨܘܪܐ. ܟܡܝܬܐ ܕܒܘܠܐ ܬܘܪܣܝܐ ܦܐܫ ܒܨܘܪܐ، ܘܐܦܢ مثلا ܬܪܝ ܐܩܡܐ ܬܠܬܐ ܒܪܐ ܩܘܛܢܐ ܓܘܝܗܝ، ܚܙܬ بعدين ܡܫܪܐ ܠܐ ܒܪܝܐ، لأن ܒܘܠܐ ܬܘܪܣܝܐ ܕܐܘܐ ܥܦܪܐ ܦܝܫܠܗ ܒܨܘܪܐ. ܦܐ ܕܫܒܩܝ ܠܗ ܐܘ ܥܦܪܐ ܕܗܘܐ ܥܬܝܪܐ ܒܒܘܠܐ ܬܘܪܣܝܐ، ܡܘܕܝ ܥܒܕܝ؟ ܒܝܢ ܐܩܡܐ ܙܪܥܬܐ ܕܩܘܛܢܐ ܙܪܥܝ ܦܨܘܠܝܐ ܘܪܘܓܡܐ ܣܘܕܢܝܐ ܝܠܗ، ܐܢ ܐܢܐ ܬܪܝ ܫܒܩܝ ܠܥܦܪܐ، ܚܕܐ ܓܗܐ ܐܚܪܬܐ ܕܝܪܝ ܗܘܠܗ ܬܘܪܣܝܐ ܓܘ ܕܝܗ ܘܢܛܪܝܗܝ، ܝܥܢܝ ܩܦܣ ܠܗ ܓܘ ܕܝܗ، ܥܠ ܡܘܕ ܐܝܓܗ ܕܐܬܝ ܙܪܥܝ ܩܛܢܐ ܕܗܘܐ ܥܦܪܐ ܥܬܝܪܐ ܦܘܠܐ ܬܘܪܣܝܐ. ܐܢܐ ܝܥܝܬ̈ܐ ܕܦܝܫܝ ܙܪܝܥܐ ܓܘ ܥܦܪܐ ܘܕܡܕܥܪܝ ܠܗ ܗܘܠܗ ܬܘܪܣܝܐ ܐܠܝܗܝ، ܦܝܫܝ ܡܫܡܗ̈ܐ ܥܠܬ̈ܐ ܢܛܪ̈ܢܐ. ܡܘܕܝ ܝܢܐ ܥܠܬ̈ܐ ܢܛܪ̈ܢܐ؟ ܝܠܗ ܥܠܬ̈ܐ ܕܦܝܫܝ ܙܪܝܥܐ ܒܝܢ ܐܩܢܐ ܕܚܙܕܐ ܠܡܚܠܦܬܐ ܕܚܕܟܡܐ ܗܘܠܗ ܬܘܪܣܝܐ ܘܡܟܠܝܬܐ ܕܡܓܠܝܬܐ. ܡܟܠܝܬܐ ܕܡܓܠܝܬܐ. ܐܡܝܪܗ ܝܥܢܝ ܡܓܠܝܬܐ ܡܘܕܝ ܝܠܗ؟ ܐܝܡܢ ܕܒܪܝ ܓܠܚܬܐ ܓܘ ܫܘܥܐ ܘܡܫܢܝ ܡܢ ܚܕ ܫܘܦܐ ܠܚܕ ܫܘܦܐ ܐܚܪܢܐ. ܦܐ ܗܝ ܐܪܥܐ ܕܗܘܐ ܓܘܗ ܕܝܗ ܥܠܬ̈ܐ ܙܪܘܥܬܢܝ̈ܐ ܠܐ ܒܪܝܐ ܡܓܠܝܬܐ ܓܘܗ. ܘܐܡܝܪܗ ܝܥܢܝ ܐܝܡܢ ܕܙܪܥܚ ܐܢܝ ܥܠܬ̈ܐ ܙܪܘܥܬܢܝ̈ܐ ܠܐܩܡܐ ܡܬܥܩܒܢ̈ܐ، ܗܝ ܐܪܥܐ ܦܝܫܐ ܡܣܟܢܬܐ ܦܘܠܐ ܬܘܪܣܝܐ. ܦܐ ܓܪܓ ܡܘܕܝ ܥܒܕܚ ܐܢܝ؟ ܙܪܥܚ ܥܠܬ̈ܐ ܙܪܘܥܬܢܝ̈ܐ. ܐܢܐ ܥܠܬ̈ܐ ܙܪܘܥܬܢܝ̈ܐ ܟܐ ܦܝܫܝ ܙܪܝܥܐ ܒܝܢ ܐܩܢܐ ܕܚܙܕܐ. مثلا ܕܐܟܝ ܐܡܝܪܗ ܝܥܢܝ ܓܘ ܡܨܪ ܘܣܘܪܝܐ ܪܒܐ ܟܐ ܙܪܥܝ ܩܛܢܐ، ܟܬܢܐ. ܦܐ ܡܘܕܝ ܥܒܕܝ؟ مثلا ܟܠ ܒܝܢ ܐܩܡܐ ܘܐܩܡܐ ܟܐ ܙܪܥܝ ܦܨܘܠܝܐ ܘܪܘܩܡܐ ܣܘܕܢܝܐ، ܣܒܒ ܐܢܐ ܫܒܩܝ ܠܥܦܪܐ ܥܬܝܪܐ ܦܘܠܐ ܬܘܪܣܝܐ. ܥܠܬ̈ܐ ܢܛܪ̈ܢܐ ܡܟܠܝ ܠܡܓܠܝܬܐ. ܐܡܝܪܢ ܐܚܢܝ ܩܡܘܕܝ ܓܪܓ ܙܪܥܚ ܐܢܝ ܥܠܬ̈ܐ ܢܛܪ̈ܢܐ؟ ܕܥܒܕܝ ܡܚܠܦܬܐ ܕܚܕܟܡܐ ܗܘܠܗ ܬܘܪܣܝܐ. ܝܥܢܝ ܗܘ ܥܦܪܐ ܕܦܐܫ ܡܣܟܢܐ ܦܘܠܐ ܬܘܪܣܝܐ، ܫܒܩܝ ܠܗ ܕܗܘܐ ܥܬܝܪܐ ܦܘܠܐ ܬܘܪܣܝܐ. ܡܢܕܝ ܬܪܝ، ܡܟܠܝ ܠܡܓܠܝܬܐ. ܕܐܟܝ ܥܠܬ̈ܐ ܢܛܪ̈ܢܐ ܡܟܠܝ ܠܡܓܠܝܬܐ؟ ܡܘܕܝ ܥܒܕܝ ܐܢܝ ܥܠܬ̈ܐ ܢܛܪ̈ܢܐ؟ ܟܐ ܦܝܫܝ ܟܣܝܐ ܢܛܪܢܐ ܠܥܦܪܐ ܡܢ ܦܘܚܐ ܘܡܛܪܐ. ܗܝ ܕܘܟܬܐ ܕܠܐ ܗܘܐ ܓܘܗ ܕܝܗ ܥܠܬ̈ܐ ܙܪܘܥܬܢܝ̈ܐ ܒܗܘܝܐ ܒܪܝܐ. ܦܐ ܐܝܡܢ ܕܐܬܝ ܦܘܚܐ ܘܡܛܪܐ، ܡܘܕܝ ܒܥܒܕܝ ܒܗܘ ܥܦܪܐ؟ ܡܫܢܝ ܠܗ ܡܢ ܚܕ ܫܘܦܐ ܠܚܕ ܫܘܦܐ ܐܚܪܬܐ، ܝܢ ܒܪܝܐ ܓܠܚܬܐ ܓܘ ܕܝܗ. ܦܐ ܡܢ ܒܪܝܐ ܓܠܚܬܐ ܡܫܢܝܬܐ ܕܦܪܕ، ܝܥܢܝ ܒܪܝܐ ܠܗ ܡܓܠܝܬܐ. ܒܣ ܐܢ ܗܘܝ ܥܠܬ̈ܐ ܙܪܘܥܬܢܝ̈ܐ، ܒܗܘܝ ܡܦܪܝ ܟܣܝܐ ܢܛܪܢܐ ܠܕܐܘܐ ܥܦܪܐ، ܥܠ ܡܘܕܝ ܕܐܬܝ ܦܘܚܐ ܝܢ ܡܛܪܐ ܠܐ ܫܒܩܝ ܒܪܝܐ ܡܓܠܝܬܐ ܕܐܘܐ ܥܦܪܐ. ܐܝܬܠܢ ܚܕܐ ܐܘܪܚܐ ܐܚܪܬܐ، ܠܐ ܫܒܩܚ ܐܢܝ ܕܒܨܪܝ ܗܘܠܐ ܬܘܪܣܝܐ ܓܘ ܥܦܪܐ. ܗܝ ܐܘܪܚܐ ܦܝܫܐ ܡܫܡܗܬܐ ܕܘܪܬܐ ܙܪܘܥܬܢܝܬܐ. ܐܡܪܢ ܥܠܬ̈ܐ ܢܛܪ̈ܢܐ ܡܘܕܝ ܝܠܗ؟ ܙܪܥܝ ܠܗ ܒܝܢ ܐܩܡܐ ܘܐܩܡܐ. ܚܙܚ ܕܘܪܬܐ ܕܙܪܘܥܬܐ ܡܘܕܝ ܝܠܗ. ܣܒܒ ܐܡܪܢ ܥܦܪܐ ܟܐ ܦܐܫ ܡܣܟܢܐ ܦܘܠܐ ܬܘܪܣܝܐ. ܐܘܪܚܐ ܬܪܝܢܬܐ ܕܫܒܩܚ ܠܗ ܕܗܘܐ ܥܦܪܐ ܥܬܝܪܐ ܦܘܠܐ ܬܘܪܣܝܐ ܝܠܗ ܕܘܪܬܐ ܙܪܘܥܬܢܝܬܐ. ܐܚܢܝ ܡܢ ܕܙܪܥܚ ܐܢܝ، مثلا، ܫܢܬܐ ܒܬܪ ܫܢܬܐ ܙܪܥܚ ܐܢܝ ܒܣ ܚܕ ܐܕܫܐ ܡܢ ܥܠܬ̈ܐ ܙܪܘܥܬܢܝ̈ܐ. ܡܘܕܝ ܒܪܐ ܒܗܘ ܚܩܠܐ؟ ܗܘ ܚܩܠܐ ܦܪܩܝ ܗܘܠܐ ܬܘܪܣܝܐ ܡܢ ܥܦܪܐ ܕܝܗ، ܘܗܘ ܥܦܪܐ ܠܐ ܦܐܫ ܚܫܝܚܐ ܠܙܪܥܬܐ. ܕܦܪܩܚ ܐܢܝ ܡܢ مشكلة ܕܦܪܩܬܐ ܕܗܘܠܐ ܬܘܪܣܝܐ ܡܢ ܥܦܪܐ، ܓܪܓ ܡܘܕܝ ܥܒܕܚ ܐܢܝ؟ ܡܨܐ ܙܪܥܢܐ ܙܪܥ ܥܠܬ̈ܐ ܙܢܢܝ̈ܐ، ܝܥܢܝ ܙܪܥ ܪܒܐ أنواع. مثلا ܙܪܥ ܚܒܘܫ̈ܐ، ܒܬܪ ܕܝܗ ܙܪܥ غير فواكه، ܒܬܪ ܕܝܗ غير ܡܢܕܝ. ܦܐ ܐܘܐ ܡܢܕܝ ܕܫܒܩ ܠܗ ܥܦܪܐ ܕܠܐ ܒܨܪܝ ܪܒܐ ܡܢ ܗܘܠܐ ܬܘܪܣܝܐ ܕܝܗ، ܗܘ ܗܘܠܐ ܬܘܪܣܝܐ ܙܢܢܝܐ. ܐܢܐ ܙܢܢܝܘܬܐ ܕܥܠܬ̈ܐ ܙܪܘܥܬܢܝ̈ܐ ܕܚܙܪܐ ܠܗ ܓܘ ܥܦܪܐ، ܝܥܢܝ ܪܒܐ أنواع. ܠܐ ܟܠܗ ܒܚܕ ܥܕܢܐ. مثلا ܩܕܡܝܐ ܚܕ ܐܕܫܐ، ܚܪܬܐ ܚܕ ܐܕܫܐ، ܚܪܬܐ ܚܕ ܐܕܫܐ. ܐܘܐ ܡܢܕܝ ܠܐ ܫܒܩ ܠܥܦܪܐ ܕܡܘܒܬ ܪܒܐ ܡܢ ܬܘܪܣܝܐ، ܝܥܢܝ ܡܘܒܬ ܗܘܠܐ ܬܘܪܣܝܐ ܒܣ ܟܡܝܘܬܐ ܒܨܘܪܬܐ، ܗܘ ܡܢ ܗܘܠܐ ܬܘܪܣܝܐ ܙܢܢܝܐ. ܦܐ ܐܝܬܠܢ ܬܪܝ ܐܘܪ̈ܚܬܐ ܐܚܪ̈ܢܐ ܕܫܒܩܝ ܠܗ ܥܦܪܐ، ܢܛܪܝ ܠܗ ܥܦܪܐ ܡܢ ܡܓܠܝܬܐ ܘܢܛܪܬܐ ܥܠ ܗܘܠܐ ܬܘܪܣܝܐ ܕܝܗ. ܡܢܕܝ ܩܕܡܝܐ، ܥܠܬ̈ܐ ܢܛܪ̈ܢܐ ܘܐܢܝ ܕܙܪܥܝ ܠܗ ܒܝܢ ܐܩܡܐ ܕܚܙܕܐ. ܐܝܬܠܢ ܐܘܪܚܐ ܬܪܝܢܬܐ ܕܘܪܬܐ ܙܪܘܥܬܢܝܬܐ، ܓܪܓ ܙܪܥܚ ܐܢܝ ܥܠܬ̈ܐ ܙܢܢܝ̈ܐ، ܝܥܢܝ ܪܒܐ أنواع. ܐܘܐ ܡܢܕܝ، ܥܠܬ̈ܐ ܙܢܢܝ̈ܐ ܗܘܠܗ ܫܒܩ ܠܗ ܠܥܦܪܐ ܕܠܐ ܡܘܒܬ ܪܒܐ ܡܢ ܗܘܠܐ ܬܘܪܣܝܐ ܝܢ ܗܘܠܐ ܬܘܪܣܝܐ ܙܢܢܝܐ. ܐܝܬܠܢ ܫܪܪ: ما ممكن ܦܨܘܠܝܐ ܘܪܘܓܡܐ ܣܘܕܢܝܐ ܕܥܒܕܝ ܠܥܦܪܐ ܡܣܟܢܐ ܦܘܠܐ ܬܘܪܣܝܐ؟ ܟܬܒܝܬܘܢ: ܬܪܘܝ ܡܕܥܪܝ ܗܘܠܐ ܬܘܪܣܝܐ ܠܥܦܪܐ ܘܡܦܪܝ ܟܣܝܐ ܠܡܟܠܝܬܐ ܡܓܠܝܬܐ. ܣܒܒ ܐܚܢܢ ܐܡܝܪܢ ܐܢ ܗܪ ܗܘܝ ܙܪܥܐ ܩܛܢܐ ܘܥܦܪܐ ܦܐܫ ܫܝܢܐ، ܡܣܟܢܐ ܦܘܠܐ ܬܘܪܣܝܐ. ܦܨܘܠܝܐ ܘܪܘܓܡܐ ܣܘܕܢܝܐ، ܫܒܩܝ ܕܗܘ ܥܦܪܐ ܥܬܝܪܐ ܦܘܠܐ ܬܘܪܣܝܐ، ܘܡܦܪܝ ܚܕ ܟܣܝܐ ܡܟܠܝ ܠܗ ܡܓܠܝܬܐ ܕܗܘ ܥܦܪܐ. ܐܙܚ ܠܬܢܝܬܐ ܕܣܗܡܐ. ܬܢܝܬܐ ܕܚܫܚܬܐ ܘܡܣܬܓܠܐ ܢܘܬܐ. ܟܬܘܒ ܣܘܠܓܣܘܟ ܡܝܕܥܬܐ ܠܟܠ ܡܢ ܚܫܚܬܐ ܢܛܪܬܐ ܕܥܦܪܐ ܘܡܓܠܝܬܐ. ܐܙܚ ܠܫܘܐܠܐ ܬܪܝ. ܡܐ ܝܠܗ ܬܠܬܐ ܡܘܬܪ̈ܢܘܬܐ ܐܢܢܩܝ̈ܐ ܕܡܦܪܐ ܠܗ ܥܦܪܐ؟ ܡܢܕܝ ܩܕܡܝܐ، ܡܦܪܐ ܥܦܪܐ ܣܢܕܬܐ ܘܗܘܠܐ ܬܘܪܣܝܐ ܠܝܥܝܬܐ. ܡܢܕܝ ܬܪܝ، ܡܦܪܐ ܡܫܟܢܐ ܠܚܝܘܬܐ. ܬܠܬܐ، ܩܦܣܢܐ ܡܝܝܐ. ܡܢܕܝ ܩܕܡܝܐ، ܡܦܪܐ ܥܦܪܐ ܣܢܕܬܐ ܘܗܘܠܐ ܬܘܪܣܝܐ ܠܝܥܝܬܐ. ܬܪܝ، ܡܦܪܐ ܡܫܟܢܐ ܠܚܝܘܬܐ. ܬܠܬܐ، ܩܦܣܢܐ ܡܝܝܐ. ܫܘܐܠ ܬܠܬܐ. ܐܝܢܝ ܡܢ ܬܟܢܝܩܝܬ̈ܐ ܕܢܛܪܬܐ ܕܥܦܪܐ ܕܒܝܬܝܐ ܡܥܒܕܐ ܡܦܠܚܬܐ ܠܡܚܠܦܬܐ ܕܗܘܠܐ ܬܘܪܣܝܐ ܓܘ ܥܦܪܐ؟ ܡܥܢܝܐ ܝܠܗ ܡܦܠܚܬܐ ܕܥܠܬ̈ܐ ܢܛܪ̈ܢܐ. ܐܙܚ ܠܫܘܐܠܐ ܕܐܪܒܥܐ. ܕܐܟܝ ܚܝܠܢܐ ܕܘܪܬܐ ܙܪܥܬܢܝܬܐ ܡܪܝܕܘܬܐ ܕܥܦܪܐ؟ ܕܘܪܬܐ ܙܪܥܬܢܝܬܐ ܡܘܕܝ ܥܒܕܐ ܩܐ ܥܦܪܐ؟ ܣܒܒ ܐܚܢܢ ܐܡܝܪܢ ܬܪܝ ܡܢܕܝܢ̈ܐ ܫܒܩܚ ܠܗ، ܢܛܪܚ ܠܗ ܥܦܪܐ، ܬܪܝ ܐܘܪ̈ܚܬܐ، ܚܡܝ ܠܗ ܥܦܪܐ ܡܢ ܢܚܝܢܬܐ. ܐܡܝܪܢ ܥܠܬ̈ܐ ܢܛܪ̈ܢܐ ܘܕܘܪܬܐ ܙܪܥܬܢܝܬܐ. ܡܘܕܝ ܝܠܗ ܕܘܪܬܐ ܙܪܥܬܢܝܬܐ؟ ܟܬܒܝܬܘܢ ܥܕܪܢܐ ܕܘܪܬܐ ܙܪܥܬܢܝܬܐ ܥܠ ܡܘܒܕܬܐ ܕܗܘܠܐ ܬܘܪܣܝܐ ܡܢ ܥܦܪܐ. ܢܘܩܬܐ. ܕܘܪܬܐ ܙܪܥܬܢܝܬܐ ܓܘ ܥܦܪܝܬܐ ܡܒܨܪܐ ܡܢ ܛܠܩܬܐ ܕܗܘܠܐ ܬܘܪܣܝܐ. ܚܕ ܓܗܐ ܐܚܪܬܐ ܬܢܝܢܐ، ܕܘܪܬܐ ܙܪܥܬܢܝܬܐ ܥܕܪܢܐ ܥܠ ܡܟܠܝܬܐ ܕܡܫܢܝܬܐ ܕܗܘܠܐ ܬܘܪܣܝܐ ܐܘ ܦܪܩܬܐ ܦܚܠܬܐ. ܕܘܪܬܐ ܙܪܥܬܢܝܬܐ ܥܕܪܢܐ ܥܠ ܡܟܠܝܬܐ ܕܦܪܩܬܐ ܕܗܘܠܐ ܬܘܪܣܝܐ ܡܢ ܥܦܪܐ. ܢܘܩܬܐ. ܕܘܪܬܐ ܙܪܥܬܢܝܬܐ ܓܘ ܥܦܪܝܬܐ ܡܒܨܪܐ ܡܢ ܛܠܩܬܐ ܕܗܘܠܐ ܬܘܪܣܝܐ. ܐܙܚ ܠܬܢܝܬܐ ܕܣܗܡܐ. ܬܢܝܬܐ ܕܚܫܚܬܐ ܡܣܬܓܠܐ ܢܘܬܐ. ܟܬܘܒ ܣܘܠܓܣܘܟ ܡܝܕܥܬܐ ܠܟܠ ܡܢ ܚܫܚܬܐ ܓܠܚܬܐ ܣܩܘܪܐ ܥܦܪܐ. ܟܬܒ تعاريف ܕܝܗ. ܡܦܠܚ ܟܠ ܡܢ ܚܫܚܬܐ ܕܒܝܬܝܐ ܓܘ ܦܬܓܡܐ ܫܪܝܐ. ܢܛܪܬܐ ܕܥܦܪܐ ܘܡܓܠܝܬܐ. ܐܦܢ ܪܒܐ واضح ܝܠܗ ܓܘ ܟܬܒܐ، ܐܝܬܠܢ ܠܐܟܐ، ܡܚܠܦ ܣܘܟܠܐ ܒܝܢ ܚܫܚܬܐ ܕܟܠ ܙܘܓܐ. ܐܝܬܠܢ ܡܘܕܝ ܝܠܗ ܦܘܪܫܢܐ ܒܝܢ ܚܠܝܠܘܬܐ ܡܝܟܢܝܟܝܬܐ ܘܚܠܝܠܘܬܐ ܟܝܡܝܬܐ، ܥܦܪܐ ܫܘܥܐ ܕ100. ܘܐܙܚ ܠܦܪܡܝܬܐ ܕܬܪܝܢ ܪܫܝܐ، ܓܘܒܝܐ ܡܢ ܣܓܝܐ. ܫܘܐܠܐ ܚܡܝܫܝܐ. ܐܝܢܝ ܡܢ ܥܡܠܝܬ̈ܐ ܕܒܝܬܝܐ ܓܕܫܝ ܒܥܒܕܘܬܐ ܕܡܝܐ؟ ܦܘܢܝܐ ܝܠܗ ܕܠܬ. ܚܠܝܠܘܬܐ ܡܝܟܢܝܟܝܬܐ ܘܚܠܝܠܘܬܐ ܟܝܡܝܬܐ ܘܓܠܚܬܐ، ܦܦܘܢܝܐ ܝܠܗ ܕܠܬ. ܫܘܐܠܐ ܕܐܫܬܐ. ܐܝܢܝ ܡܢ ܕܝܠܝܬ̈ܐ ܕܒܝܬܝܐ ܬܥܒܕܐ ܓܘ ܣܩܘܪܐ ܕܥܦܪܐ؟ ܦܘܢܝܐ ܝܠܗ ܓܡܠ، ܥܪܝܬܐ ܕܥܦܪܐ. ܐܡܝܪܢ ܫܒܩܐ ܠܗ ܥܦܪܐ ܕܗܘܐ ܕܒܝܩܐ ܝܢ ܠܐ، حسب ܥܓܪܐ ܕܦܪܕܐ ܕܪܡܠܐ. ܫܘܐܠܐ ܫܒܥܐ. ܐܝܐ ܡܢ ܕܝܠܝܬ̈ܐ ܕܒܝܬܝܐ ܫܡܗܐ ܡܨܝܬܐ ܕܥܦܪܐ ܥܠ ܡܦܪܝܬܐ ܕܗܘܠܐ ܬܘܪܣܝܐ؟ ܦܘܢܝܐ ܝܠܗ ܓܡܠ، ܟܗܝܢܘܬܐ ܕܥܦܪܐ. ܐܙܚ ܠܫܘܐܠܐ ܕܬܡܢܝܐ. ܥܦܪܐ ܐܢܢܩܝܐ ܝܠܗ ܒܗܝ ܕܡܦܪܐ ܡܫܟܢܐ ܠܚܝܘܬܐ ܘܗܘܠܐ ܬܘܪܣܝܐ ܘܩܦܣܢܐ ܡܝܐ، ܦܦܘܢܝܐ ܝܠܗ ܕܠܬ. ܫܘܐܠܐ ܕܬܫܥܐ. ܐܝܢܝ ܬܟܢܝܩܘܬܐ ܠܢܛܪܬܐ ܕܥܦܪܐ ܡܟܠܝܐ ܡܓܠܝܬܐ؟ ܟܪܘܬܐ ܟܢܬܘܪܝܬܐ، ܙܪܥܬܐ ܕܚܘܦܐ ܘܙܪܥܬܐ ܕܠܐ ܟܪܘܬܐ، ܦܦܘܢܝܐ ܒܗܘܐ ܕܠܬ. ܐܝܬܠܢ ܫܘܐܠܐ ܕ10، ܫܡܗ ܬܪܝܢ ܐܕܫ̈ܐ ܪܫܝܐ ܚܠܝܠܘܬܐ، ܐܝܬܠܢ ܚܠܝܠܘܬܐ ܡܝܟܢܝܟܝܬܐ ܘܚܠܝܠܘܬܐ ܟܝܡܝܬܐ. ܡܚܙܘ ܠܢ ܐܘܐ ܐܣܟܝܡܐ ܘܠܡܪܐ ܡܐ ܫܒܩ ܠܫܘܥܐ ܒܘܪܓܝܐ ܫܘܥܝܐ ܠܬܚܬ ܒܘܫ ܥܠܝܐ ܡܢ ܦܢܝܬܐ ܟܪܝܟܬܐ ܒܝܛܐ؟ ܡܘܕܝ ܐܟܐ ܝܠܗ ܒܘܫ ܪܡܢܬܐ ܡܢ ܕܐܝܐ منطقة؟ ܦܘܢܝܐ ܕܫܘܐܠܐ ܕ11 ܟܬܒܝܬܘܢ: ܫܘܥ̈ܐ ܒܘܫ ܒܨܘܪ̈ܐ ܕܐܘܙܝܐ ܟܪܝܟܐ ܒܦܘܠܟܢܐ ܥܪܣ ܠܗܘܢ ܠܚܠܝܠܘܬܐ ܒܣܘܪܗܒܐ ܒܘܫ ܓܘܪܐ ܡܢ ܫܘܥ̈ܐ ܕܒܘܪܓܐ ܫܘܥܝܐ ܒܘܫ ܪܒܐ ܕܐܘܙܝܐ. ܚܕ ܬܢܝܢܐ، ܫܘܥ̈ܐ ܒܘܫ ܒܨܘܪ̈ܐ ܕܐܘܙܝܐ ܟܪܝܟܐ ܒܦܘܠܟܢܐ ܥܪܣ ܠܗܘܢ ܠܚܠܝܠܘܬܐ ܒܣܘܪܗܒܐ ܒܘܫ ܓܘܪܐ ܡܢ ܫܘܥ̈ܐ ܕܒܘܪܓܐ ܫܘܥܝܐ ܒܘܫ ܪܒܐ ܕܐܘܙܝܐ. ܐܙܚ ܢܝ سؤال 12، ܡܐ ܒܓܪܓ ܠܥܦܪܐ ܕܠܐ ܡܦܠܚ ܓܘܗ ܐܘܪ̈ܚܬܐ ܕܢܛܪܬܐ ܕܥܦܪܐ؟ ܟܬܒܝܬܘܢ، ممكن ܠܥܦܪܐ ܕܡܓܠܐ ܗܘ ܢܚܝܢ ܐܢ ܠܐ ܡܦܠܚ ܓܘܗ ܐܘܪ̈ܚܬܐ ܕܢܛܪܬܐ. ممكن ܠܥܦܪܐ ܕܡܓܠܐ ܗܘ ܢܚܝܢ ܐܢ ܠܐ ܡܦܠܚ ܓܘܗ ܐܘܪ̈ܚܬܐ ܕܢܛܪܬܐ. ܐܙܚ ܢܝ سؤال ܕ14، ܕܐܟܝ ܡܗܝܪܐ ܥܠܬܐ ܢܛܪܢܐ ܥܠ ܡܟܠܝܬܐ ܕܡܓܠܝܬܐ ܕܥܦܪܐ؟ ܟܬܒܝܬܘܢ، ܚܡܝ ܥܠܬܐ ܢܛܪܢܐ ܠܥܦܪܐ ܡܢ ܦܘܚܐ ܘܡܛܪܐ ܘܫܒܝܠܐ ܕܡܓܠܝܬܐ ܐܚܪܢܐ. ܗܕܝܐ ܒܐܬܚ ܢܝ ܠܦܣܘܩܐ ܫܒܝܥܝܐ، ܥܒܘܕܐ ܕܡܓܠܝܬܐ ܘܪܓܠܬܐ. ܫܩܠ ܗܘܐ ܠܢ ܟܦܣܘܩܐ ܕܥܒܪ ܗܘܐ ܠܗ ܡܘܕܝ ܝܠܗ ܡܓܠܝܬܐ، ܐܡܝܪܢ ܡܓܠܝܬܐ ܡܘܕܝ ܝܠܗ؟ ܐܝܡܢ ܕܡܫܢܝ ܦܬܐ ܕܫܘܥܐ ܡܢ ܚܕ ܫܘܦܐ ܠܚܕ ܫܘܦܐ ܐܚܪܢܐ. ܚܙܚ ܪܓܠܬܐ ܡܘܕܝ ܝܠܗ، ܐܚܢܢ ܠܐ ܝܘܚ ܒܐܡܪܐ ܡܓܠܝܬܐ ܝܠܗ ܡܫܢܝܬܐ ܕܦܬܐ مثلا ܫܘܥܐ ܡܢ ܚܕ ܫܘܦܐ ܠܚܕ ܫܘܦܐ ܐܚܪܢܐ. ܡܓܠܝܬܐ ܡܘܕܝ ܝܠܗ؟ ܐܢܐ ܦܬܐ ܕܫܘܥܐ ܐܝܡܢ ܕܡܫܢܝ ܠܚܕ ܫܘܦܐ ܐܚܪܢܐ، ܡܫܢܝ ܡܢ ܚܕ ܫܘܦܐ ܠܚܕ ܫܘܦܐ ܐܚܪܢܐ، ܐܝܓܗ ܕܦܝܫܬܐ ܒܗܘ ܫܘܦܐ ܐܚܪܢܐ، ܐܗܐ ܝܠܗ ܪܓܠܬܐ. ܪܓܠܬܐ ܝܥܢܝ ܦܝܫܬܐ ܕܝܗ ܒܚܕ ܫܘܦܐ. ܪܢܝܐ ܪܫܝܐ، ܦܫܬܢܝ ܬܪܨܐ ܫܛܚܐ ܕܐܪܥܐ، ܡܨܥܬ ܡܓܠܝܬܐ ܕܫܘܥܐ ܘܥܦܪܐ، ܘܫܘܢܝܐ ܕܪܓܠܐ ܘܪܓܠܬܐ. ܐܚܢܝ ܫܛܚܐ ܕܐܪܥܐ، ܕܐܟܝ ܫܩܠ ܗܘܐ ܠܢ ܫܛܚܐ ܫܛܚܝܐ ܕܫܫܠܝܬܐ ܕܛܘܪ̈ܢܐ، ܐܡܪܢ ܠܐ ܒܪܝ ܡܓܠܝܬܐ ܓܘܗ، ܟܐ ܦܠܛܝ ܫܛܚܐ ܚܕܬܐ ܕܫܘܥܐ. ܦܐ ܐܦ ܐܪܥܐ ܗܕܟ، ܐܦ ܐܪܥܐ ܒܪܝ ܡܓܠܝܬܐ ܓܘܗ، ܟܐ ܦܠܛ ܫܛܚܐ ܐܪܥܝܐ ܚܕܬܐ. ܕܐܟܝ؟ ܡܓܠܝܬܐ ܕܫܘܥܐ ܘܥܦܪܐ. ܘܡܘܕܝ ܐܚܪܢܐ؟ ܠܐ ܒܪܝ ܡܓܠܝܬܐ ܓܘ ܫܘܥܐ ܘܥܦܪܐ، ܡܘܕܝ ܒܪܐ؟ ܚܪܬܐ ܡܫܢܝ ܐܢܐ ܪܓܠܐ، ܫܘܢܝܐ ܕܪܓܠܐ ܘܪܓܠܬܐ. ܡܫܢܝ ܘܪܓܠܬܐ ܚܙܚ ܐܝܟܐ ܟܐ ܡܬܪܣܒܝ، ܚܙܚ ܐܝܟܐ ܟܐ ܦܝܫܝ. ܦܬܚ ܢܝ ܣܗܡܐ ܕܐܗܐ ܦܣܘܩܐ. ܣܗܡܐ ܩܕܡܝܐ ܢܗܪܐ ܚܦܝܛܐ، ܣܗܡܐ ܬܪܝܢܐ ܡܓܠܝܬܐ ܕܚܛܐ ܕܡܪܙܐ ܘܪܓܠܬܐ، ܣܗܡܐ ܬܠܝܬܝܐ ܡܓܠܝܬܐ ܘܪܓܠܬܐ ܒܦܘܚܐ، ܣܗܡܐ ܪܒܝܥܝܐ ܡܥܒܕܢܘܬܐ ܕܢܬܝܒܘܬܐ ܥܠ ܡܓܠܝܬܐ ܘܪܓܠܬܐ. ܦܬܚ ܫܩܠܚ ܢܝ ܣܗܡܐ ܩܕܡܝܐ. ܒܚܘܝܢܐ ܕܥܒܕܐ. ܫܡܥ ܕܐܟܝ ܡܬܪܣ ܡܝܐ ܡܙܝܥܢܐ ܫܛܚܐ ܕܐܪܥܐ ܥܒܪ ܥܡܠܝܬܐ ܕܡܓܠܝܬܐ. ܡܢܗܪ ܕܐܟܝ ܡܫܢܐ ܡܝܐ ܥܒܪ ܕܘܪܬܐ ܕܡܝܐ. ܫܡܥ ܐܓܢܐ ܕܢܗܪܐ، ܬܚܒ ܐܪܒܥܐ ܡܫܩܠ̈ܐ ܠܛܘܪܐ ܕܢܗܪܐ. ܐܚܢܝ ܟܠܢ ܝܘܚ ܫܡܝܥܐ ܢܗܪܐ. ܡܘܕܝ، ܝܥܢܝ ܟܠܢ ܝܘܚ ܫܡܝܥܐ ܒܘܬ ܢܗܪܐ، ويمكن ܝܘܚ ܚܙܝܐ ܢܗܪܐ، ܐܝܢܐ ܠܐ ܢܗܪܐ ܓܘܪܐ، ܐܝܢܐ ܒܣ ܗܪ ܝܘܚ ܚܙܝܐ ܢܗܪܐ ܙܥܘܪܐ. ܚܙܚ ܡܘܕܝ ܝܠܗ ܢܗܪܐ ܚܦܝܛܐ. ܐܬ ܚܙܚ ܐܘܐ ܢܗܪܐ ܕܐܟܝ ܝܠܗ ܬܪܝܨܐ. هل ܡܢ ܝܘܡܐ ܩܕܡܝܐ ܝܗܘܐ ܗܕܟܐ ܬܪܘܥܬܐ ܓܘܪܬܐ ܡܠܝܬܐ ܡܝܐ؟ ܐܘܐ ܢܗܪܐ ܟܡܐ ܥܕܢܐ ܝܠܗ ܡܘܓܪܝܫܐ ܕܝܠܗ ܬܪܝܨܐ ܘܦܝܫܐ ܒܐܝܐ ܨܘܪܬܐ. ܐܝܬܠܢ ܐܘܐ ܢܗܪܐ ܕܝܠܗ ܓܘ ܕܐܘܐ ܨܘܪܬܐ. ܡܘܕܝ ܥܒܕ ܠܗ؟ ܐܢܐ ܡܝܐ ܕܝܠܗ ܨܠܝܐ، ܕܝܠܗ ܓܘܓܐ، ܒܟܐ ܡܘܕܝ ܝܠܗ ܥܒܕܐ؟ ܐܢܐ ܡܝܐ ܐܝܡܢ ܕܝܠܗ ܓܘܓܐ ܓܘ ܕܐܝܐ ܬܪܥܬܐ ܕܐܟܝ ܕܐܡܪܚ ܢܝ، ܗܘܠܗ ܛܥܢܐ ܡܢܝܗܝ ܡܠܝܪ̈ܐ ܕܛܢ̈ܐ ܡܢ ܥܦܪܐ ܘܫܘܥܐ. ܗܘܠܗ ܛܥܢܐ ܡܢܝܗܝ ܡܠܝܪ̈ܐ ܕܛܢ̈ܐ ܡܢ ܥܦܪܐ ܘܫܘܥܐ. ܡܘܕܝ ܝܠܗ ܥܒܕܐ؟ ܐܫܬܐ ܕܐܘܐ ܢܗܪܐ، ܡܘܕܝ ܝܠܗ ܥܒܕܐ؟ ܗܘܠܗ ܥܒܕܐ ܠܗ ܒܘܫ ܥܡܘܩܬܐ ܘܡܬܪܘܣܐ ܠܗ ܢܗܪܐ. طبعا، ܐܝܐ ܥܡܠܝܬܐ ܕܬܪܨܬܐ ܕܢܗܪܐ ܠܐ ܗܘܝܐ ܒܚܕ ܝܘܡܐ ܬܪܝ، ܐܝܢܐ ܡܓܪܝܫܐ ܡܠܝܘܢ̈ܐ ܕܫܢ̈ܐ. ܡܓܪܝܫܐ ܡܠܝܘܢ̈ܐ ܕܫܢ̈ܐ. ܐܟܐ ܓܘ ܫܪܐ ܗܘܠ ܡܪܐ ܫܡܥ ܥܡܠܝܬܐ ܕܡܬܘܪܨ ܠܗ ܪܓܘܠܐ. ܐܘܐ ܪܓܘܠܐ ܕܐܟܝ ܬܪܨ ܠܗ؟ ܦܘܢܝܐ ܕܝܗ، ܬܘܪܨ ܠܗ ܐܗܐ ܢܗܪܐ ܬܪܥܬܐ ܪܒܬܐ ܥܒܪ ܥܡܠܝܬܐ ܡܓܘܪܫ ܠܗ ܡܠܝܘܢ̈ܐ ܕܫܢ̈ܐ. ܐܝܐ ܥܡܠܝܬܐ ܠܐ ܗܘܐ ܠܗ ܒܚܕ ܝܘܡܐ ܬܪܝ، ܐܝܢܐ ܡܘܕܝ ܥܒܕ ܠܗ؟ ܐܘܐ ܢܗܪܐ ܫܒܩ ܠܗ، ܥܒܕ ܠܗ ܡܓܠܝܬܐ ܘܫܘܥܐ ܥܒܪ ܡܠܝܘܢ̈ܐ ܕܫܢ̈ܐ. ܠܐ ܗܘܐ ܠܗ ܒܚܕ ܝܘܡܐ ܘܬܪܝ. ܐܘܐ ܢܗܪܐ ܠܐ ܝܠܗ ܬܪܝܨܐ ܒܚܕ ܝܘܡܐ ܘܬܪܝ، ܐܝܢܐ ܡܘܓܪܫ ܠܗ ܡܠܝܘܢ̈ܐ ܕܫܢ̈ܐ. طبعا ܐܘܐ ܝܠܗ ܢܗܪܐ ܙܥܘܪܐ، ܝܥܢܝ ܡܨܚ ܐܡܪܚ ܠܗ ܝܠܗ ܪܓܘܠܐ. ܠܐ ܗܘܐ ܠܗ ܒܚܕ ܝܘܡܐ ܘܬܪܝ ܐܡܪܢ، ܐܝܢܐ ܡܘܓܪܫ ܠܗ ܡܠܝܘܢ̈ܐ ܕܫܢ̈ܐ. ܚܙܚ ܩܕܡܝܐ ܐܘܐ ܪܓܘܠܐ، ܝܥܢܝ ܐܘܐ ܢܗܪܐ ܙܥܘܪܐ ܚܙܚ ܕܐܟܝ ܝܗܘܐ. هل ܡܢ ܝܘܡܐ ܩܕܡܝܐ ܗܕܟܐ ܝܗܘܐ؟ ܢܗܪܐ ܥܒܘܕܐ ܕܡܓܠܝܬܐ. ܡܢ ܡܠܝܘܢ̈ܐ ܕܫܢ̈ܐ ܒܢܝ̈ ܫܚܠܘ ܓܘ ܐܗܐ ܢܗܪܐ ܪܒܬܐ ܫܛܝܚܬܐ ܥܠ ܓܢܝܬܐ ܦܫܝܛܬܐ ܪܒܐ. ܩܕܡ ܡܠܝܘܢ̈ܐ ܕܫܢ̈ܐ ܐܘܐ ܠܐ ܝܗܘܐ ܗܕܟܐ ܪܓܘܠܐ. ܐܝܢܐ ܡܘܕܝ ܝܗܘܐ؟ ܝܗܘܐ ܚܕ ܦܢܝܬܐ ܫܛܚܝܬܐ، ܐܝܢܐ ܕܐܟܝ ܝܗܘܐ؟ ܝܗܘܐ، ܕܐܟܝ ܕܐܡܪܝ، ܓܢܝܬܐ ܕܝܗ ܝܗܘܐ ܦܫܝܛܬܐ. ܝܥܢܝ ܠܐ ܝܗܘܐ ܕܐܟܝ ܕܐܡܪܚ ܕܫܬܐ، ܐܝܢܐ ܚܕܟܝ ܝܗܘܐ ܓܢܝܬܐ، ܚܕܟܝ. ܡܘܕܝ ܒܪܐ ܠܗ؟ ܐܝܓܗ ܕܐܬܐ ܠܗ ܡܛܪܐ، ܘܐܬܐ ܠܗ ܬܠܓܐ، ܒܫܪܐ ܝܢܐ ܬܠܓܐ، ܐܦ ܐܢܝ أكيد ܦܝܫܝ ܡܝ̈ܐ. ܐܢܐ ܡܝ̈ܐ ܡܘܕܝ ܥܒܕ ܠܗܘܢ؟ ܐܝܐ ܝܗܘܐ ܚܕ ܨܠܦܐ ܙܥܘܪܐ. ܐܝܡܢ ܕܐܢܐ ܡܝ̈ܐ ܕܐܢܐ ܡܛܪܐ ܥܒܪܗ ܓܘ ܕܐܘܐ ܨܠܦܐ، ܡܘܕܝ ܥܒܕ ܠܗܘܢ؟ ܗܝܕܝ ܗܝܕܝ ܙܝܕ ܠܗܘܢ ܐܘܐ ܨܠܦܐ، ܦܝܫ ܠܗ ܕܐܟܝ ܫܩܝܬܐ. ܨܠܐ ܠܗ ܡܝ̈ܐ، بعد ܡܝ̈ܐ ܕܡܛܪܬܐ ܓܘ ܕܝܗ ܒܫܪܐ ܬܠܓܐ. ܐܢܐ ܡܝ̈ܐ ܕܝܠܗ ܓܘܓܐ ܓܘ ܕܐܝܐ ܫܩܝܬܐ ܡܘܕܝ ܝܠܗ ܥܒܕܐ؟ ܘܠܐ ܓܪܦܐ ܡܢܝܗܝ ܥܦܪܐ ܘܫܘܥܐ. ܘܠܐ ܓܪܦܐ ܡܢܝܗܝ ܥܦܪܐ ܘܫܘܥܐ. ܡܘܕܝ ܡܛܘܪܣ ܠܗ ܛܠܝ؟ ܡܛܘܪܣ ܠܗ ܛܠܝ ܐܘܐ ܪܓܘܠܐ. ܕܐܟܝ ܕܐܡܪܝ ܛܠܘܟܘܢ يمكن ܨܠܦܐ، ܘܠܐ ܥܒܝܪܐ ܡܝ̈ܐ ܓܘ ܕܝܗ ܗܝܕܝ ܗܝܕܝ ܘܨܠܦܐ ܥܒܝܕܐ ܠܗ ܓܘܪܐ. ܡܬܚܐ ܕܓܘܓܬܐ ܕܡܝ̈ܐ ܓܘ ܕܐܘܐ ܨܠܦܐ ܡܛܘܪܣ ܠܗ ܚܕ ܫܩܝܬܐ. ܚܪܬܐ ܗܝܕܝ ܗܝܕܝ ܦܝܫ ܠܗ ܓܪܝܦܐ ܡܢ ܛܢܐ ܡܢ ܥܦܪܐ ܘܫܘܥܐ، ܐܝܐ ܫܩܝܬܐ ܦܝܫ ܠܗ ܫܩܝܬܐ ܒܘܫ ܓܘܪܬܐ ܘܗܠ ܟܕ ܡܛܪܣܐ ܠܝ ܪܓܘܠܐ. ܐܝܐ ܥܡܠܝܬܐ ܡܘܕܝ ܝܠܗ؟ ܝܠܗ ܡܓܠܝܬܐ. ܐܡܪܢ ܡܓܠܝܬܐ ܡܘܕܝ ܝܠܗ؟ ܐܝܡܢ ܕܡܫܢܝ ܒܬ ܫܘܥܐ ܘܥܦܪܐ ܡܢ ܚܕ ܫܘܦܐ ܠܚܕ ܫܘܦܐ ܐܚܪܢܐ. ܘܐܝܐ ܥܡܠܝܬܐ ܠܐ ܝܠܗ ܗܘܝܬܐ ܒܚܕ ܝܘܡܐ ܬܪܝ، ܐܝܢܐ ܒܡܠܝܘܢ̈ܐ ܕܫܢ̈ܐ. طبعا ܠܐ ܒܣ ܢܗܪܐ ܥܒܕ ܡܓܠܝܬܐ، ܐܝܬܠܢ ܚܕܟܡܐ ܥܒܕ̈ܐ ܐܚܪ̈ܢܐ ܐܦ ܐܢܝ ܟܐ ܥܒܕܝ ܓܘ ܡܨܥܬ ܕܐܝܐ ܡܓܠܝܬܐ. ܐܢܝ ܫܒܘܩ ܐܝܐ ܡܓܠܝܬܐ ܬܗܘܝܐ ܒܘܫ ܪܒܬܐ ܐܘ ܒܘܫ ܟܘܦܬܐ، ܝܥܢܝ ܡܨܥܐ ܒܘܫ ܡܣܪܗܒܐ ܐܘ ܡܨܥܐ ܒܘܫ ܟܘܦܐ. ܡܘܕܝ ܝܠܗ ܐܢܝ ܥܒܕ̈ܐ؟ ܦܘܚܐ ܘܡܛܪܐ ܘܓܠܝܕܐ ܘܬܠܓܐ. طبعا ܓܘ ܐܗܐ ܣܗܡܐ ܒܬ ܝܠܦܚ ܢܝ ܛܘܪܐ ܕܫܚܘܠܐ ܡܝܝܐ ܘܛܟܣܐ ܢܗܪܝܐ ܘܥܒܕ̈ܐ ܕܥܒܕܝ ܓܘ ܡܨܥܬ ܕܡܓܠܝܬܐ ܕܢܗܪܐ. ܐܢܐ ܚܪܬܐ ܒܐܬܚ ܫܩܠܚ ܠܗܘܢ. ܠܡܪܐ ܡܚܙܘܝܐ ܝܠܗ ܝܥܢܝ ܓܘ ܕܐܘܐ ܐܣܟܝܡܘ، ܕܚܙܐ ܠܗ ܐܘܐ ܪܓܘܠܐ، ܐܡܪܢ ܠܐ ܬܪܨ ܠܗ ܒܚܕ ܝܘܡܐ ܬܪܝ، ܐܝܢܐ ܡܓܪܫ ܠܗ ܡܠܝܘܢ̈ܐ ܕܫܢ̈ܐ. ܡܘܕܝ؟ ܥܒܕܘܬܐ ܕܡܓܠܝܬܐ. ܐܝܬܠܢ ܕܘܪܬܐ ܕܡܝܐ. ܐܚܢܝ ܡܝ̈ܐ ܕܢܗܪ̈ܐ ܐܢܕܝ ܟܐ ܝܬܝ؟ زين، ܡܝ̈ܐ ܕܢܗܪ̈ܐ ܐܝܟܐ ܝܬܝ؟ ܐܚܢܝ ܝܕܥܚ ܡܝ̈ܐ ܓܘ ܢܗܪܐ ܗܘܝ ܡܬܙܝܥܢ̈ܐ، ܠܐ؟ ܝܥܢܝ ܗܪ ܗܘܝ ܓܘܓܐ. زين، ܐܢܐ ܡܝ̈ܐ ܕܐܘܐ ܢܗܪܐ ܡܢ ܕܐܝܟܐ ܝܬܝ؟ وبالنهاية ܐܝܟܐ ܝܬܝ ܐܢܐ ܡܝ̈ܐ ܕܐܘܐ ܢܗܪܐ؟ ܠܦܘܢܝܐ ܠܕܐܢܐ ܬܪܝ ܫܘܐܠ̈ܐ ܓܪܓ ܝܕܥܚ ܢܝ ܒܘܬ ܕܘܪܬܐ ܕܡܝܐ. ܡܘܕܝ ܝܠܗ ܕܘܪܬܐ ܕܡܝܐ؟ ܝܠܗ ܙܘܥܐ ܐܡܝܢܝܐ ܠܡܝܐ ܕܐܪܥܐ، ܡܢ ܐܘܩܝܢܘܣ̈ܐ ܠܟܣܝܐ ܐܪܥܝܐ ܟܢܠ ܝܒܫܐ ܘܚܕܐ ܓܗܐ ܐܚܪܬܐ ܝܕܝܪܝ ܠܐܘܩܝܢܘܣ. ܐܡܪܢ ܙܘܥܐ ܕܡܝܐ ܗܘ ܐܡܝܢܝܐ. ܐܢܐ ܡܝ̈ܐ ܡܢ ܕܐܝܟܐ ܝܬܝ؟ ܡܢ ܐܪܥܐ، ܡܢ ܐܘܩܝܢܘܣ̈ܐ. ܐܝܟܐ ܝܙܠܝ؟ ܝܙܠܝ ܓܘ ܟܣܝܐ ܐܪܥܝܐ. ܚܕܐ ܓܗܐ ܐܚܪܬܐ ܡܢ ܟܣܝܐ ܐܪܥܝܐ ܐܙܠܝ ܠܝܒܫܐ، ܘܡܢ ܝܒܫܐ ܚܕܐ ܓܗܐ ܐܚܪܬܐ ܐܙܠܝ ܓܘ ܐܘܩܝܢܘܣ. ܐܝܢܝ ܥܒܕ ܠܗ ܐܘܐ ܙܘܥܐ ܕܡܝ̈ܐ ܐܡܝܢܝܐ؟ ܬܘܩܦܐ ܫܡܫܝܐ. ܚܙܚ ܕܐܟܝ ܡܝܐ ܡܫܢܝ ܡܢ ܐܘܩܝܢܘܣ ܠܟܣܝܐ ܐܪܥܝܐ، ܘܡܢ ܟܣܝܐ ܐܪܥܝܐ ܠܝܒܫܐ، ܘܚܕܐ ܓܗܐ ܐܚܪܬܐ ܡܢ ܝܒܫܐ ܐܙܠܝ ܠܐܘܩܝܢܘܣ. ܐܙܚ ܢܝ ܚܙܚ ܡܘܕܝ ܝܠܗ ܕܘܪܬܐ ܕܡܝܐ. ܐܡܪܢ ܙܘܥܐ ܕܡܝܐ ܡܢ ܐܘܩܝܢܘܣܐ ܐܙܠ ܟܣܝܐ ܐܪܥܝܐ ܕܐܟܝ؟ ܐܝܟ ܐܝܬܠܢ ܐܘܩܝܢܘܣܐ، ܐܘܩܝܢܘܣܐ أكيد ܐܝܬ ܓܘ ܕܝܗ ܡܝܐ. ܡܘܕܝ ܒܪܐ ܒܐܢܐ ܡܝܐ؟ ܐܝܡܢ ܕܩܝܬܐ ܫܡܫܐ ܒܐܢܐ ܡܝܐ. ܐܝܡܢ ܕܩܝܬܐ ܫܡܫܐ ܒܐܢܐ، ܡܘܕܝ ܒܪܐ ܒܐܢܐ ܡܝܐ؟ ܟܐ ܡܗܘܓܢܝ. ܛܒ ܡܘܕܝ ܝܠܗ ܡܗܘܓܘܢܐ؟ ܘܠܗ ܩܢܝܐ ܥܠ ܬܘܩܦܐ. ܘܠܗ ܩܢܝܐ ܥܠ ܬܘܩܦܐ. ܘܬܘܩܦܐ ܡܢ ܕܐܝܟܐ ܐܬܝܐ؟ ܡܢ ܫܡܫܐ. ܡܢ ܫܡܫܐ ܘܫܒܩ ܠܗ ܐܢܐ ܡܝ̈ܐ ܕܡܗܘܓܢܝ. ܒܬܪ ܡܐ ܕܡܗܘܓܢܝ، ܐܝܟܐ ܒܐܙܠܝ؟ ܐܣܩܝ ܓܘ ܟܣܝܐ ܐܪܥܝܐ. ܘطبقة ܥܠܝܐ ܡܢ ܟܣܝܐ ܐܪܥܝܐ، ܕܪܓܐ ܕܚܡܝܡܘܬܐ ܬܡܐ ܝܠܗ ܒܨܘܪܬܐ. ܡܘܕܝ ܒܪܐ؟ ܒܥܝܐ ܗܘܓܢܬܐ ܩܝܪܐ. ܡܢ ܩܝܪܐ ܡܫܚܠܦܐ ܢܛܦܝܬܐ، ܘܐܢܐ ܢܛܦܝܬܐ ܡܬܪܨܝ ܠܝ ܥܝܒ̈ܐ ܕܝܠܗ ܓܘ ܟܣܝܐ ܐܪܥܝܐ. ܐܝܡܢ ܕܗܘܓܬ ܡܝܐ ܡܫܚܠܦ ܦܐܫ ܢܛܦܝܬܐ ܕܡܝܐ، ܒܗܝ ܥܕܢܐ ܝܛܠܩ ܠܗ ܬܘܩܦܐ ܕܝܗ. ܐܝܢܐ ܐܝܡܢ ܕܡܗܘܓܢ، ܐܝܡܢ ܕܡܗܘܓܢ ܐܢܐ ܡܝ̈ܐ، ܝܩܢܝ ܥܠ ܬܘܩܦܐ، ܘܬܘܩܦܐ ܐܡܪܢ ܡܢ ܕܐܝܟܐ؟ ܡܢ ܫܡܫܐ. ܝܥܢܝ ܐܝܡܢ ܕܐܣܩܝ ܓܘ ܟܣܝܐ ܐܪܥܝܐ طبقة ܥܠܝܐ ܬܡܐ ܕܪܓܐ ܕܚܡܝܡܘܬܐ ܝܠܗ ܒܨܘܪܬܐ، ܟܐ ܡܫܚܠܦ ܐܘܐ ܗܘܓܐ، ܦܐܫ ܢܛܦܝܬܐ ܕܡܝܐ. ܐܝܡܢ ܕܦܐܫ ܢܛܦܝܬܐ ܕܡܝܐ ܛܠܩ ܠܗ ܬܘܩܦܐ ܕܝܗ. ܐܢܐ ܐܡܪܢ، ܐܢܐ ܢܛܦܝܬܐ ܕܡܝܐ ܦܝܫܝ ܥܝܒ̈ܐ ܓܘ ܟܣܝܐ ܐܪܥܝܐ. ܡܘܕܝ ܒܪܐ ܒܐܢܐ ܥܝܒ̈ܐ؟ ܟܐ ܢܚܬܝ، عملية ܕܢܚܬܐ. طبعا عملية ܗܘܓܢܬܐ ܕܡܝܐ ܡܢ ܐܘܩܝܢܘܣ ܩܪܝ ܫܡܐ ܕܝܗ ܗܘܓܢܬܐ. عملية ܕܫܚܠܦܬܐ ܕܗܘܓܐ ܕܡܝܐ ܠܢܛܦܝܬܐ ܕܡܝܐ ܩܪܝ ܠܗ ܫܡܐ ܕܝܗ ܠܘܬܐ. وعملية ܕܢܚܬܐ ܕܐܢܐ ܡܝ̈ܐ ܕܐܘܐ ܗܘܓܐ ܕܩܪܐ ܘܦܝܫ ܠܗ ܛܦܝܬ̈ܐ ܡܝ̈ܐ، ܩܪܝ ܠܗ ܡܢܕܝ ܢܚܬܬܐ. عملية ܢܚܬܬܐ ܕܐܢܝ ܛܦܝܬ̈ܐ ܡܝ̈ܐ ܕܝܠܗ ܬܪܝܣܐ ܡܢ ܗܘܓܐ، ܩܪܝ ܠܗ ܡܢܕܝ ܢܚܬܬܐ. ܢܚܬܬܐ ܐܡܪܐ ܝܥܢܝ ܠܐ ܒܣ ܗܘܝܐ ܡܛܪܐ، ܡܨܝ ܗܘܝܐ ܡܛܪܐ، ܬܠܓܐ، ܒܪܕܐ، ܐܢܐ ܡܢܕܝ ܟܐ ܨܠܝ ܡܢ ܥܝܒܐ، ܟܐ ܨܠܝ ܠܝܒܫܐ، ܝܥܢܝ ܚܕ ܡܢܝܗܝ ܡܢ ܥܝܒܐ مباشرة ܟܐ ܨܠܝ ܓܘ ܐܘܩܝܢܘܣܐ ܝܢ ܓܘ ܢܗܪܐ. ܐܝܡܢ ܕܟܐ ܨܠܝ ܐܢܐ ܡܛܪܐ ܘܬܠܓܐ، ܐܡܪܢ ܚܕܟܡܐ ܡܢܝܗܝ ܐܙܠܝ مباشرة ܓܘ ܐܘܩܝܢܘܣܐ ܝܢ ܓܘ ܢܗܪܐ، ܘܚܕܟܡܐ ܡܢܝܗܝ ܟܐ ܐܙܠܝ ܠܝܒܫܐ. ܐܝܟܐ ܟܐ ܨܠܝ؟ ܡܘ عملية ܒܪܐ ܠܗ ܨܠܬܐ؟ ܚܕܟܡܐ ܡܢ ܡܝ̈ܐ ܝܥܒܪܝ ܓܘ ܥܦܪܐ، ܝܗܘܐ ܚܕܟܡܐ ܬܘܪܥܝܬܐ ܝܢ ܣܦܘܩܝܬܐ، ܝܢ ܣܦܘܩܝܐ، ܝܥܒܪܝ ܐܢܐ ܡܝ̈ܐ ܓܘ ܕܐܢܐ ܣܦܘܩܝܐ، ܝܢ ܓܘ ܕܐܝܐ ܬܘܪܥܬܐ، ܝܢ ܓܘ ܕܐܝܐ حفرة. ܬܐ ܡܘܕܝ ܨܠܝ ܡܝ̈ܐ ܠܐܟܐ؟ ܠܐܢ ܐܝܬܠܢ ܢܬܝܦܘܬܐ، ܐܝܬܠܢ ܬܡܐ ܢܬܝܦܘܬܐ، ܟܐ ܫܒܩܐ ܐܢܐ ܡܝ̈ܐ ܕܥܒܪܝ ܓܘ ܥܦܪܐ. ܐܝܟܐ ܨܠܝ؟ ܨܠܝ ܠܬܚܬ. ܐܝܓܗ ܗܘܐ ܚܕ ܬܘܪܥܬܐ ܝܢ ܚܕ حفرة، ܬܘܪܥܬܐ ܩܨܕܢ ܚܕ حفرة، ܝܢ ܚܕ ܣܦܘܩܝܐ. ܘܐܢ ܡܝ̈ܐ ܐܚܪܢܐ ܐܝܟܐ ܐܙܠܝ؟ ܫܚܠܐ، ܫܛܚܝܐ. ܢܚܬܬܐ ܕܢܦܠܐ ܥܠ ܝܒܫܐ ܘܬܪܥܐ، ܫܩܝܬܐ ܘܢܗܪܐ ܒܫܘܠܡܐ ܫܚܠ ܓܘ ܐܘܩܝܢܘܣܐ. ܐܡܪܢ ܚܕܟܡܐ ܡܝ̈ܐ ܝܥܒܪܝ ܓܘ ܥܦܪܐ. ܝܥܒܪܝ ܓܘ ܥܦܪܐ. ܬܐ ܡܘܕܝ ܝܥܒܪܝ ܓܘ ܥܦܪܐ؟ ܠܐܢ ܐܝܬܠܢ ܬܡܐ ܢܬܝܦܘܬܐ. ܐܢ ܡܝ̈ܐ ܐܚܪܢܐ ܕܝܐܙܠܝ ܠܝܒܫܐ، بالنهاية ܐܝܟܐ ܨܦܝ؟ ܝܐܙܠܝ ܓܘ ܫܩܝܬܐ، ܝܢ ܝܐܙܠܝ ܓܘ ܢܗܪܐ، ܝܢ ܡܢ ܕܐܢܐ ܫܩܝܬܐ ܐܙܠܝ ܓܘ ܢܗܪܐ، ܘܡܢ ܢܗܪܐ بالنهاية ܐܝܟܐ ܨܦܝ؟ ܨܦܝ ܓܘ ܐܘܩܝܢܘܣܐ. ܒܕܐ ܠܢ ܐܝܐ ܝܠܗ ܕܘܪܬܐ ܕܡܝܐ. ܕܘܪܬܐ ܕܡܝܐ ܡܘܕܝ ܝܠܗ؟ ܙܘܥܐ ܕܡܝܐ ܗܘ ܐܡܝܢܝܐ ܡܢ ܐܘܩܝܢܘܣܐ، ܘܟܣܝܐ ܐܪܝ ܡܢ ܐܘܩܝܢܘܣܐ ܩܨܕܝ، ܡܢ ܝܒܫܐ، ܝܥܢܝ ܡܢ ܐܪܥܐ، بالأحرى ܡܢ ܐܪܥܐ، ܐܣܩܝ ܟܣܝܐ ܐܪܝ، ܡܢ ܟܣܝܐ ܐܪܝ ܠܝܒܫܐ، ܘܡܢ ܝܒܫܐ ܚܠܚܝܬܐ ܠܐܘܩܝܢܘܣܐ. ܟܠ ܐܝܢܝ ܥܒܕ ܠܗ ܙܘܥܐ ܕܡܝܐ ܐܡܝܢܝܐ؟ ܬܘܩܦܐ ܕܫܡܫܐ. ܡܘܕܝ ܥܒܕ ܠܗ ܐܢܐ ܡܝܐ؟ ܗܘ ܗܘܓܢܬܐ ܡܗܘܓܢܝܗܝ، ܒܥܝ ܥܕܢܐ ܩܢܝ ܥܠ ܬܘܩܦܐ ܘܚܪܬܐ ܐܣܩܝ ܟܣܝܐ ܐܪܝܐ، ܒܪܝ عملية ܠܘܬܐ ܡܫܚܠܦ ܐܘ ܗܘܓܐ ܦܐܫ ܠܝ ܢܛܦܝܬ̈ܐ ܕܡܝܐ، ܘܐܢ ܢܛܦܝܬ̈ܐ ܕܡܝܐ ܦܝܫܝ ܥܝܒܐ. ܚܪܬܐ ܐܢܐ ܥܝܒܐ ܨܠܝ ܒܣܟܡܐ ܕܡܛܪܐ، ܬܠܓܐ، ܒܪܕܐ، ܝܨܠܝ ܥܠ ܝܒܫܐ، ܚܕܟܡܐ ܡܢܝܗܝ ܝܨܠܝ ܓܘ ܐܘܩܝܢܘܣܐ. ܐܢ ܕܝܨܠܝ ܠܝܒܫܐ، ܚܕܟܡܐ ܡܢܝܗܝ ܥܒܪܝ ܓܘ ܥܦܪܐ، ܐܝܬܠܢ ܚܕܟܡܐ ܣܦܘܩܝ̈ܐ ܬܘܪܥܝܬܐ، ܐܘܪܚܐ ܕܢܬܝܦܘܬܐ ܥܒܪܝ ܓܘ ܕܐܘܐ ܥܦܪܐ. ܘܚܕܟܡܐ ܡܢܝܗܝ ܐܚܪܢܐ، ܐܢ ܕܝܨܠܝ ܠܝܒܫܐ، بالنهاية ܐܝܟܐ ܨܦܝ؟ ܨܦܝ ܫܩܝܬܐ، ܡܢ ܕܐܢܐ ܫܩܝܬܐ ܠܢܗܪܐ، ܘܡܢ ܢܗܪܐ بالنهاية ܕܝܗ ܗܪ ܨܦܝ ܓܘ ܐܘܩܝܢܘܣܐ. ܝܢ ܚܕܟܡܐ ܡܝܐ ܝܢܚܬܝ ܬܠܓܐ، ܡܛܪܐ، ܒܪܕܐ، ܩܒܠ ܝܨܠܝ ܓܘ ܢܗܪܐ، ܘܡܢ ܢܗܪܐ بالنهاية ܕܝܗ ܗܪ ܗܘܝܐ ܓܘ ܐܘܩܝܢܘܣܐ. ܗܕܟܐ ܕܝܠܗ ܝܥܢܝ ܡܝܐ ܕܢܗܪܐ ܡܢ ܕܐܝܟܐ ܝܐܬܝ ܘبالنهاية ܐܝܟܐ ܝܐܙܠܝ.